ສະບາຍດີຕອນຕີ 4 ເດີຈ້າພີ່ນ້ອງຈ້າ. ປ້າບົວມາຍ່າງເຫັດ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າທຸກຄົນ. ມາເດີ ມາເດີ ມາເກັບເຫັດປວກຕອນຕີ 4 ບານແປ່ງແສ່ງຢູ່ ພີ່ນ້ອງເອີຍ. ເນີ້ຍ ໂອ້ຍ ເພິ່ນອັນນັ້ນ ເພິ່ນໂດນຝົນທັງຄືນ ພີ່ນ້ອງເອີຍ. ຝົນຕົກທັງຄືນເລີຍມື້ຄືນນີ້ ຕົກຢ່າງໜັກຢ່າງແຮງ. ແຕ່ປ້າບົວກໍມາເຍືອງ ເພາະວ່າມາຕອນກາງວັນບໍ່ໄດ້ພີ່ນ້ອງ ບໍ່ທັນບ້ານທັນເມືອງເພິ່ນ. ນີ້ກໍເຂົາເຈົ້າເຍືອງທັງຄືນນີ້ ໄຟເຕັມຢູ່ນີ້ ແນມໄປທາງໃດກໍໄດ້. ມາພີ່ນ້ອງມາ ມາເກັບເຫັດເປັນໝູ່ປ້າບົວຕອນເດິກໆນະພີ່ນ້ອງ. ໂອ້ຍ ແຕ່ກໍງາມຢູ່ເດ້ພີ່ນ້ອງນີ້ ງາມຢູ່ນີ້ ຂາເພິ່ນ. ໂອ້ຍ ມືດຽວພໍນ້ອງບອຍຍັງຫາໝູ່ມັນ ໝູ່ມັນໄປທາງໃດເບິດ ມີເທົ່ານີ້ບໍ່ເດ້. ບໍ່ແມ່ນເຫຼືອເຂົາເຈົ້າເກັບເດ້ນີ້ພີ່ນ້ອງ. ໂອ້ຍ ຕາຍແລ້ວ ແຕ່ກໍງາມໆ ແຕ່ກໍງາມໆ ພໍດີງະດອກ ພໍດີດອກງະພີ່ນ້ອງ. ເຫັນຢູ່ບໍ່ເຖົ້າ? ດອກດຽວ ຢູ່ຫັ້ນກໍດອກໜຶ່ງ. ຕາຍແລ້ວ ຄືອອກຂີ້ໜ້ອຍແທ້. ສາທຸ ຂໍໃຫ້ໝານເນາະພີ່ນ້ອງຈ້າ. ກາງເວັນກໍບໍ່ໄດ້ນຳໝູ່ ປ້າບົວກໍໄປທັງວັນ ແຕ່ກໍບໍ່ພໍ້ ແຕ່ກໍບໍ່ເຫັນ. ດອກດຽວກໍລໍບໍ່ເຖົ້າ. ໂອ້ຍ ຄືອອກໜ້ອຍແທ້ ບັດຄົນເຂົາເຈົ້າຄືໄດ້ເປັນກະຕ່າພຸ້ນຈ້ະ. ໃຫ້ພີ່ນ້ອງຫາ ຫາ ຫາ ຫາໄປອີກເລື້ອຍໆ ໄປເຖົ້າໄປ. ບໍ່ເຫັນໝ່ອງນີ້ກໍໄປໝ່ອງໃໝ່ໄປ. ຕາມປ້າບົວມາເດີພີ່ນ້ອງເດີ. ຕາມມາເປັນໝູ່ເປັນເພື່ອນປ້າບົວກັບລຸງພອນແດ່ ຕອນເດິກໆນີ້. ພໍ້ອີກແລ້ວພີ່ນ້ອງ ພີ່ນ້ອງເຫັນບໍ່ນີ້? ນີ້ກຳລັງແຕກດິນ. ວ້າວ ໂອ້ໂຫ ເອົາ ຢ່າໄປກ່ອນ. ໂອ້ຍ ພີ່ນ້ອງເອີຍ ຢ່າແມ່ນ ໂອ້ຍ ເທວະດາ ເທວະດາສຸກໃສ່ ກຳລັງຈຸ່ມ. ເອົາ ງັດເຖົ້າ ງັດເລັວ ຄືບໍ່ເອົາສຽມນະ ມັນຈັ່ງໄດ້ຄັກ. ມັນໄດ້ເປັນກຳນະ ມັນໄດ້ເປັນກຳມືພຸ້ນ ຈັ່ງເອົາມາໂຊພີ່ໂຊນ້ອງ. ໂອ້ຍ ຕີ 3 ປ້າບົວອອກຈາກເຮືອນພີ່ນ້ອງ. ຕອນນີ້ເປັນເວລາຕີ 3 ພີ່ນ້ອງເອີຍ. ອຸ້ຍ ຫົວມັນນະ ລະວັງເດີ ເອົາໃຫ້ມັນເບິດໆເດີເຖົ້າເດີ ຄ່ອຍງັດເອົາໄປນະ. ຄັນບໍ່ປານນີ້ກໍຊິບໍ່ໄດ້ເກັບນຳບ້ານນຳເມືອງເຂົາ. ເຂົາເຈົ້າຫາຂາຍພີ່ນ້ອງເອີຍ ເລາະທັງຄືນ. ອັນນີ້ເຂົາມາເລາະເລີຍແຫຼະ. ເຂົາຢຽບ ເຂົາຢຽບ ເຂົາເອົາໄປແລ້ວ ເຂົາຕັດ ແມ່ນບໍ່ເຖົ້າ ມັນຫັກ. ເອົາລົງ ເອົາລົງໄວ້ ນີ້ປວກອັນນີ້ ກົດໄວ້ເຖົ້າ. ປວກຫຍັງກະຢ່າມັນ ວ່າແຕ່ມັນເປັນເຫັດປວກໃຫ້. ຍັງຫາເຖົ້າ ຍັງຫາ ເປັນຫົວ ກະໂພ. ໂອ້ຍ ເຂົາເຈົ້າເອົາເບິດແລ້ວ ເອົາແລ້ວ ຢູ່ນຳຮາກໄມ້ນີ້. ແຕ່ວ່າ ໂອ້ຍ ດອກອ້ວນດອກງາມເນາະ. ເກັບຂຶ້ນມາ ເອົາກະລຳ ລຳກະຈະພີ່ນ້ອງເອີຍ ອັນນີ້ ລຳເນາະ ກະຍັງໄຄ ຍັງໄດ້ລຳຢູ່ ຍັງໄດ້ລຳຢູ່ນະ. ໃສ່ ໃສ່ ໂອ້ຍ ຝົນພ້ອມເນາະ ຝົນພ້ອມພີ່ນ້ອງເອີຍ. ເກັບໄປແຖວ ລຸງພອນກະຄາຫວ່ານເຂົ້າ ພາຫວ່ານເຂົ້າພີ່ນ້ອງ ຢ້ານຝົນມາ ຢ້ານບໍ່ແລ້ວກະແຮງກະມາຊ້ຳ ຝົນກະໄດ້. ເຫດຜົນທີ່ອັນລຸງພອນບໍ່ໄດ້ໄປເລາະເຫັດ ກະເພິ່ນເມື່ອຍຫວ່ານເຂົ້າ ແລ້ວເພິ່ນມື້ວານນີ້ ຟ້າວຢາກໃຫ້ແລ້ວ ພາລູກເຮັດ ຟ້າວຢາກໃຫ້ແລ້ວ ສຸດທ້າຍກະບໍ່ທັນແລ້ວ. ມື້ນີ້ປ້າບົວອົດບໍ່ໄດ້ ຊວນລຸງພອນມາ. ວ້າວ ວ້າວ ພີ່ນ້ອງ ໂອ້ຍ ພີ່ນ້ອງ ຈະມາຈຸ່ມໃຫຍ່ແທ້ອັນນີ້ນະ. ມາ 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 ພີ່ນ້ອງ ພຸ້ນ ຢູ່ຫົວໂພນພຸ້ນ ເກັບໃສ່ມືໄວ້. ໂອ້ຍ ນີ້ ຄ່ອຍກົ້ນແດ່ເຖົ້າ ໃຈເຢັນເຖົ້າ. ເພິ່ນ ສຽມໃຫຍ່ໂພດ. ໂອ້ຍ ສະອອນເດ້. ດິນກໍແໜ້ນແລ້ວເນາະ. ງາມເນາະ ດອກຫັ້ນນະ. ໂອ້ຍ ແຕ່ວ່າລຳເຂົາເຈົ້າຫັ້ນນະພີ່ນ້ອງ ປາດໂທ້ ດອກເພິ່ນ ດອກໃຫຍ່ອີ່ຫຼີ. ງາມແທ້ງາມວ່າ ຍັງບໍ່ສຸດຕີນເສີຍເນາະ. ບໍ່ຫຼາຍ ດອກ ໄດ້ແຫຼະ ເອົາຊ່ຳນັ້ນແຫຼະ. ມັນເປັນຮາກ. ໂອ້ ຢູ່ໂພນ ດອກດຽວນີ້ ຢູ່ໂພນ ຊົກງົກຢູ່ໂພນ. ປາດໂທ້ ເມື່ອວານປ້າບົວກໍມາໄດ໋ພີ່ນ້ອງ ໃນນີ້ນະ. ເບິ່ງແດ່ ເບິ່ງແດ່ ເມື່ອວານປ້າບົວກໍມາແຖວນີ້ນະ ແຕ່ວ່າມັນບໍ່ທັນພົ້ນ. ປ້າບົວກໍເຂ່ຍເບິ່ງຢູ່ ບໍ່ແມ່ນປ້າບົວບໍ່ເຂ່ຍ. ຕອນມາກັບເຈ້ຈຽບນະ ນີ້ແລ້ວເນາະ ຄວາມໝານຂອງໃຜຂອງມັນ. ເພິ່ນມາອັນຍາມກາງຄືນໄດ໋ນີ້ນະ ໂຫຍເນາະ. ເບິດແລ້ວເຖົ້າ. ພີ່ນ້ອງ ພີ່ນ້ອງ ເຫັນນຳບໍ່ ເຫັນນຳບໍ່? ໂອ້ຍ ຢາກພໍ້ກັບເຂົາເຈົ້າບໍ່ເກັບເດ້ເນາະ. ນີ້ແຕ່ລຳເຂົາເຈົ້າ ພີ່ນ້ອງເອີຍ. ນີ້ດອກເພິ່ນນີ້ນະ. ເກັບປົ່ນເອົາເລືອດເດ້. ໂອ້ຍ ພວກນີ້ພີ່ນ້ອງ ພວກຫົວປູໄປດີເດ້. ປາດຕິໂທ້ ສຽງປວກ ເຂົາເຈົ້າມາກວນມັນເນາະ. ໄດ້ຕອງ ຄືຈະກົ້ນລົງກະດອກ. ໂອ້ຍ ສະອອນເດ້ ສະອອນເດ້ພີ່ນ້ອງເອີຍ. ເອົາມັນເບິດເດີເຖົ້າ ເອົາມັນເບິດເດີ. ດອກໃຫຍ່ກະດອກກະເດຍ. ນີ້ ສອງສາມດອກເຕັມກຳມືພີ່ນ້ອງ ຄວາມໃຫຍ່ ຄວາມໃຫຍ່ຂອງເພິ່ນ. ໂອ້ຍ ເຫຼືອກໍເຫຼືອຫຼາຍໆນີ້ກວ່າ. ເຫຼືອໜ້ອຍ. ໂອ້ຍ ໂອ້ຍ ດອກ ເປີຍ ຄືບມືໜຶ່ງພີ່ນ້ອງ. ປາດໂທ້ ໄດ້ຢູ່ເທິງພຸ້ນເຖົ້າ. ດອກໜຶ່ງຢູ່ເທິງ ເປັນຕົງປູ ນີ້ຫັ້ນດອກໜຶ່ງ. ປາດໂທ້ ຍັງຢູ່ເດ້ ຫົວແຫຼມໆນີ້ຈ້ະ ຕີນ ໜາມ ໜາມ ໜາມບໍ່? ເຂົາເຈົ້າກົ້ນອີ່ຫຼີເນາະ ຄັນແມ່ນເຂົາເຈົ້າບໍ່ກົ້ນນີ້ ມັນກໍຫຼາຍຫັ້ນນະນີ້. ເພິ່ນມາເອົາຈອບເອົາສອງມື້ພຸ້ນນີ້ ສອງສາມມື້ຈັ່ງໝົດ. ມາເກ່ຍກະຄືວ່າແລ້ວ ຕອນເຂົາເຈົ້າເຍືອງຍາມກາງຄືນນະພີ່ນ້ອງ ເບິດຄືນ. ອີ່ຫຍັງ ຕີນມັນບໍ່ເຮີ້ຍ ອັນນັ້ນນະ? ຢື້ເອົານັ້ນ ບໍ່ເຖິງໄດ໋ ຂ້ອຍແຮງຄາເຄືອໄດ໋. ມີແຕ່ເຈົ້າສວນ ໂອ້ຍ ສອງສາມດອກພຸ້ນໄດ໋ເຖົ້າ. ອ້າວ ເພິ່ນຖົມດິນຢູ່ພີ່ນ້ອງ. ນີ້ ພໍ່ບອຍງັດຂຶ້ນເລີຍ. ປາດໂທ້ ເບິ່ງນີ້ ເພິ່ນຍັງຖົມຢູ່ໃນດິນ. ປາດໂທ້ ມາ ງາມເດ້ ງາມເດ້. ຫາອີກ ໃສ ໂອ້ຍ ໄປທາງໃດບາດນີ້ ໄປທາງໃດເບິ່ງແດ່ພີ່ນ້ອງ ຕາຝັ່ງຫ້ວຍ. ຖ້າແດ່ເຮີ້ຍ ພີ່ນ້ອງເອີຍ ປ້າບົວຊິຕົກຫ້ວຍ ຢູ່ແຄມຝັ່ງ. ຫົວມັນ ປ້າບົວຢຽບແຫຼະ. ຫຍັບໄປ ຂ້ອຍຊິຂຶ້ນ. ຢຽບຫົວ. ໂອ້ຍ ນີ້ ຢຽບທາງສະເຄືອບໍ່? ຫັກຄັກປານຫຍັງ. ເພິ່ນເຫັນຕົວນັ້ນຕິເບາະ? ເພິ່ນເຫັນຕົວນັ້ນ ເພິ່ນເລັງໃສ່ແຕ່ຕົວນັ້ນຕິເບາະ? ເຫັນຕົວໄກ. ຢ່າເພິ່ງ ເຖົ້າ ເຖົ້າ ຢ່າເພິ່ງ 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 ເຄຍອອກ ເຄຍອອກ ເຄຍດິນເອົາກ່ອນ ເຄຍດິນເອົາກ່ອນ. ອວດພີ່ອວດນ້ອງຈັກບາດດູ. ໂອ້ຍ ພໍ່ບອຍຫັກເບິດແລ້ວ ຫົວຂາດ. ເບິ່ງແດ່ພີ່ນ້ອງ ເປັນຕາໂກນ ມັນດິນມັນມາປ້ານເລີຍເນາະ. ໂອ້ຍນະ ແກະອີກ ສຽງຫັກນະ ດັງຕົບເຕັບຕົບເຕັບ ສຽງເພິ່ນກອບນະ. ເຂົາເຈົ້າກົ້ນດິນມາຖົມ. ເຂົາເຈົ້າກົ້ນດິນມາຖົມ. ໂອ້ຍ ເອົາສຽມມັນນະນີ້ ສັບເຄືອນີ້ອອກ. ດວ່າແນ່. ດຽວ ບົດບັງທຳມະຊາດ. ນີ້ ໂອ້ຍ ສະອອນເດ້ ສະອອນເດ້ ເອົາງັດ ເອົາງັດ. ຈັບເຄື່ອນ ຢູ່ທາງຫຼັງພັນນ້ຳເຕີຍ. ນ້ຳເຕີຍ. ໂອ້ຍ ນ້ຳນີ້. ມາເດີພີ່ນ້ອງເອີຍ ມາເກັບເຫັດກາງເດິກກັບສອງເຖົ້າເດີພີ່ນ້ອງ. ຊິບໍ່ມານຳເພິ່ນຈັກເທື່ອບໍ່? ຂະໜາດລຳນີ້ກໍຊິໄດ້ເປັນໂລແລ້ວເດ້ນີ້ພີ່ນ້ອງເອີຍ ເພາະວ່າເພິ່ນດອກໃຫຍ່ແຮງ. ປາດ ໂອ້ຍ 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 ສອນເດ້ ຍັດເຂົ້າໄປ ສຽມເຈົ້ານະ ສອນເຂົ້າໄປເລິກໆນະ ເອີ ສອນເທິງຮາກໄມ້. ເບິ່ງ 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 ພີ່ນ້ອງເບິ່ງ ປ້າບົວເອົາສຽມກ່ອນ ເບິ່ງເດີ. ມາ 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 ຂ້ອຍຊິສອນໃຫ້. ເອົາໄປທີລະຍ່ານຕິເຖົ້າ ແຊງວືດໆອີກພີ່ນ້ອງເອີຍ ປ້າບົວກໍໄດ້. ຝົນນະຍັງປອກແປກປອກແປກຢູ່ໃດ໋ພີ່ນ້ອງ ດຽວນີ້ນະ ຍັງຕົກລິນປ່ອຍໆຢູ່ໃດ໋. ຝົນບໍ່ທັນໄດ້ຢຸດໃດ໋ ດຽວນີ້ຫາງມາ ສອງເຖົ້າຫາງມາ. ໂອ້ຍ ເອົາເຖົ້າ ພີ້ ຕີນມັນກໍຈະຢຽບເນາະ ມັນທາງຂຶ້ນເດ້ ຕີນຫັກເບິດເນາະ ກໍບໍ່ເຫັນ. ໂອ້ຍ ຕີນກໍຈະຢຽບ. ໂອ້ຍ ມ່ວນເດ້ ມ່ວນເດ້ ງາມເດ້. ອີຫຍັງຊະນະ ເອີ ຕີນມັນກໍຊິກະກວາດລົງມາ. ເອີ ເບິດແລ້ວບໍ່ເຖົ້າ? ນີ້ ນີ້ ຕີນມັນນີ້. ຕີນມັນບໍ່ມີ ມີແຕ່ຕີນບໍ່ມີດອກ. ປາດໂທ້ ແມ່ແຕ່ລະດອກ ປາດ ຂະໜາດລຳເດ້ນີ້ພີ່ນ້ອງ ເຫັນບໍ່ນີ້? ເຄິ່ງຕາແລ້ວ ຂະໜາດລຳເພິ່ນເດ້ນີ້. ນີ້ ສອງເຖົ້ານະ ນີ້ເດ້ ອັນຫຍັງຊະນີ້ ແຕກເຂີມມາຍາຢູ່ນີ້ນະ. ບໍ່ແມ່ນ ບໍ່ແມ່ນເດ້ ພໍ່ບັກຄຳຢຽບ. ເຮີ ປາດໂທ້ ເຮີ້ຍ ໃຜເອົາກະດອກກະເດຍແຖວນີ້ນະເຮີ້ຍ. ມາເດີຂີ້ ມາ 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 ມາ. ນັ່ງຂີ້ຢູ່ກໍຊິມາບັດນີ້. ອຸ້ຍ ຈະເປັນຜູ້ພົນ ໂພດໂພ ແຖວນີ້ບໍ່? ເອີ ຜູ້ໄທລາວຈຶ່ງເດ້. ເອີ ອຸ້ຍ ເຮົາກໍມາຮອດຄືກັນ. ເອົ້າ ຄືຕີຄືຂ້າກັນແທ້ ແລ້ວ ເອງກໍເຮົາກໍມາຮອດເລີຍ. ດອກນີ້ນະ ໄດ້ຢູ່ ໄດ້ຈຸ້ມໜຶ່ງໃນນີ້ເທົ່ານັ້ນແລ້ວ. ເລາະມາແຕ່ພຸ້ນເດ້ຊະ. ເອີ ເລາະມາແຕ່ພຸ້ນ ກະລຳເຂົາເຈົ້ານະ. ລຳມົງລະດອກສອງດອກ. ເຮົາກໍລົງມາບໍ? ເອີ ແຖວໃດແນ່ມັນອອກນະເຮີ້ຍ? ນີ້ແຫຼະ ນີ້ແຫຼະ ແຖວນີ້ແຫຼະ ໝ່ອງດຽວນີ້. ພີ່ນ້ອງເອີຍ ແມ່ນ້ອງໂຊກ ກະດຽວວ່າຜູ້ໃດ. ອ່ະ ກະຕ່າເຮົາເດີທາງຫຼັງນະ. ຕົກໃຈເບິດ ກະດຽວວ່າບ້ານອື່ນ. ອື່ນກໍຊິມາບໍ່? ໂຢ ເຫັນເຍືອງກັນຢູ່ເບິດຄືນເບິດວັນ ໝາເຫົ່າຢູ່ທັງຄືນເລີຍ ຈົນນອນຫຼັບຕື່ນຫຼັບຕື່ນ ຈົນນອນບໍ່ເປັນຫຼັບເປັນຝັນ. ອ່ະ ເນາະເຮີ້ຍ ນີ້ຄືກັນແຫຼະ ພໍ່ບັກຫຳ ໄປແລ້ວ ຄັນຊິໄປມາ ຊິພາວມາໄຖນາໄດ໋ ເພາະວ່າຍາມອອກມາແລ້ວກໍມານຳຫຼາຍໆ ອອກໄປເບິດບໍ່ເຮີ້ຍທາງນັ້ນນະ. ໂອ້ຍ ດອກເຫັດພີ່ນ້ອງ ໂພດໂພວ່າດອກເຫັດງາມຄັກງາມແນ່ ແຕ່ກໍໄດ້ຫຼາຍເຕີບ ປະມານໂລກວ່າແລ້ວແຫຼະພີ່ນ້ອງ. ແຕ່ພໍແຕ່ໄດ້ລຳເກັບລຳໆເພິ່ນ ສະອອນເດ້. ໄປ ໄປອີກພໍ່ບອຍ ເບິ່ງແດ່ພີ່ນ້ອງ ເບິ່ງແດ່. ໂພດໂພວ່າເຫັດ ຢາກໃຫ້ພີ່ນ້ອງເຫັນນຳແດ່ ສຸດໜ້າຈໍໂທລະສັບເລີຍ ຍັງບໍ່ ຄວາມຍາວ ຄວາມໃຫຍ່ ຄວາມອວບ. ສະອອນ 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 ໄປທາງນັ້ນບໍ່? ໄປ ໄປທາງນັ້ນໄປ. ພີ່ນ້ອງ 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 ພໍ້ແລ້ວບາດນີ້ ພໍ້ຂອງແທ້ແລ້ວພີ່ນ້ອງ. ພໍ່ນ້ອງບອຍເຫັນແລ້ວ ບໍ່ທັນມີໃຜເກັບ. ສາທຸ ຂໍໃຫ້ມັນໝູ່ໃຫຍ່ໆເດີພີ່ນ້ອງເອີຍ. ເພິ່ງເຫັນ ເພິ່ງເຫັນຈຸ້ມແລກ. ສາທຸເອີ ເທວະດາເອີຍ ຂໍໃຫ້ຜູ້ຂ້າໄດ້ໝູ່ໃຫຍ່ໆ ຄືບ້ານຄືເມືອງເພິ່ນແດ່ເດີ. ໂອ້ຍ ສັ່ນເລີຍເຮີ້ຍ. ເຫັນແບບເຂົາເຈົ້າບໍ່ທັນເກັບ ມັນນີ້ສັ່ນເລີຍ. ໃສ ໂອ້ຍ ກຳມືໜຶ່ງ ຈຸ່ມໜຶ່ງ. ໃສເຖົ້າ ໃສ ຢູ່ນຳໃດ. ໂອ້ຍ ໄປຕອງໜຶ່ງ. ໂອ້ຍ ມື່ນລວຍໂລດນີ້ໃນມືຂ້ອຍນີ້. ເປີດອອກກ່ອນ ເປີດອອກກ່ອນ ເປີດອອກກ່ອນເຖົ້າ ເປີດອອກກ່ອນ. ໂອ້ຍ ພີ່ນ້ອງ ພີ່ນ້ອງ ໂອ້ຍ ພີ່ນ້ອງຈ້າ ເຫັນນຳບໍ່ ເຫັນນຳບໍ່? ໂອ້ຍ ໂອ້ຍ ເຮີ້ຍ ປ້າບົວຫົວໃຈຊິວາຍ. ໂອ້ຍ ຫົວໃຈປ້າບົວຊິວາຍ ພີ່ນ້ອງຈ້າ. ເອົາ ຊ່ອຍກັນເດີ ເອົາ ມາ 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 ບໍ່ແລ້ວ ມືດຽວເຈົ້າງັດມາ ຂ້ອຍຊິຖອດ. ໂອ້ຍ ພີ່ນ້ອງ ຂໍໂທດ ຂໍໂທດ ຂໍອະໄພຫຼາຍໆ ປ້າບົວມືສັ່ນ. ເພິ່ນເດີ ຕັ້ງຫຼັກດີໆກ່ອນ ທຳໃຈດີໆກ່ອນ. ເບິ່ງແດ່ດອກເພິ່ນ. ເບິ່ງ ພໍ່ນ້ອງບອຍຊິເກັບໃຫ້ເບິ່ງ. ດີ ຂຶ້ນມາແມ່ນ້ອຍ. ເກັບເຖົ້າເກັບ ຂ້ອຍສັ່ນ. ໂອ້ຍ ພີ່ນ້ຳຕີນຂ້ອຍນີ້ ມາເປັນປ້າບົວຢຽບແລ້ວບໍ່ນີ້ນະ? ເອົາ ເອົາ ລໍລຸ້ນພໍ່ນ້ອງບອຍເກັບດີກວ່າ. ຢ່າວ່າປ້າບົວເດີພີ່ນ້ອງ ປ້າບົວມືສັ່ນ. ດຽວ ເອົາໃໝ່ກ່ອນ. ກ້ອງເພິ່ນບໍ່ຢາກໂຟກັສ. ມັນເປັນອີ່ຫຍັງ ກ້ອງຖ່າຍເອງກໍເປັນບັດນີ້ ພີ່ນ້ອງເອີຍ. ໄດ້ບໍ່ເຖົ້າ? ຫັກກໍໄດ້ເລີຍ ຫັກເອົາເລີຍແຫຼະຂະໜາດ. ພີ້ ພີ້ ຍັງຢູ່. ເອົາຊຸມເຫັນກ່ອນ ເອົາຊຸມເຫັນກ່ອນເຖົ້າ. ນັບລົງດິນນະ ກົດໆລົງ. ພີ່ນ້ອງ ພີ່ນ້ອງ ໂອ້ຍ ຫົວໃຈປ້າບົວຊິວາຍ ຂາວຫຸ່ງຢູ່ນະ. ໂອ້ຍ ຕາຍແລ້ວ. ເຫັດອັນນີ້ກໍມີ ເຫັດກໍແດງກໍມີ. ເອົາເຫັດປວກນະເຖົ້າ ສຽມ ມີດບໍ່? ມີດດີກວ່າ ມີດດີກວ່າ. ມີດມັນເຂົ້າໄດ້. ໂອ້ຍ ຫົວເພິ່ນ ຫົວເພິ່ນເຫັດຂາຍາຢູ່. ແມ່ນ້ອງໂຊກຈັກໄປທາງໃດ ລົງລຸ່ມພຸ້ນລິບໆ. ຄັນຊິເອີ້ນກໍຈັກຢູ່ໃນໃສລະບາດນີ້ ບໍ່ເອີ້ນກໍຢ່າເນາະ. ບໍ່ໄດ້ຍິນສຽງແລ້ວເດ້ ເພິ່ນວ່າເພິ່ນຊິເລາະລົງລຸ່ມ. ປາດ ມາເດີຂວັນເອີຍ ມາເດີຂວັນເອີຍ. ນີ້ ໂອ້ຍ ເທວດາໃໝ່ບັດ ເທວະດາສຸກໃຈວ່າຊິໂງ່ຄືນແລ້ວ ພັດຄຶດຢາກມາເບິ່ງໃນນີ້ ພີ່ນ້ອງເອີຍ. ເຂົາບໍ່ຄຶດແນວໃດແລ້ວ ກັບລຸງພອນຊວນກັນແລ້ວເວົ້າກັນ ເອົາ ເຮົາມົກໄປເບິ່ງເນາະ ໄປເບິ່ງເນາະ. ພີ້ ເຖົ້າ ປ່ຽນມາເອົາທາງພີ້ກ່ອນ ບໍ່ ຫຼືຊິເອົາທາງພຸ້ນ? ມາເອົາທາງພີ້ກ່ອນ ມາເອົາທາງເຮົາເຫັນກ່ອນ. ຫຍັບລູກ ຫຍັບ ຫຍັບລູກ ຫຍັບ. ໂອ້ຍ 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 ພີ່ນ້ອງ ໂອ້ຍ ຫິວນັດເຖົ້າ. ເປີດໃບຕອງອອກໃຫ້ຂ້ອຍເບິ່ງແດ່. ເອົາ ເກັບໂລດ ເກັບໂລດ ບໍ່ເປີດກໍໄດ້. ໂອ້ຍ ໂອ້ຍ ຕີນ ມັນກະໂພດກະໂພແທ້ນະ ມັນກະໂພດກະໂພແທ້ນະ. ໝາເຫົ່າແລ້ວ ມາແລ້ວພີ່ນ້ອງ. ໂອ້ຍ ເຂົາເຈົ້າມາແລ້ວ ໄວເດີເຖົ້າ. ໄວຈັ່ງໄດ້ເກັບຜູ້ດຽວ ເກັບຜູ້ດຽວ ເກັບຄົນດຽວ. ຈຳເກັບໄດ້ນີ້ແຫຼະ. ເອົາ ເອົາຊ່ຳເຮົາໄດ້. ໂອ້ຍ ເຂົາເຈົ້າບໍ່ມາດອກ ເຂົາເຈົ້າມຸລົງໄປທາງພຸ້ນ ທາງຮ່າງນາປ້າບົວພຸ້ນພີ່ນ້ອງ. ທາງພຸ້ນມັນອອກຫຼາຍ ຫາກປ້າບົວເຍືອງມາແລ້ວກັບລຸງພອນ ບໍ່ທັນເຫັນ. ຢ່າວ່າປ້າບົວເດີ ຈັ່ງໃດກໍອົດທົນເບິ່ງປ້າບົວເດີພີ່ນ້ອງເດີ. ແກ່ງວືດໆກະ ກາງຄືນແດ່ ມັນກະຊິຫຍັບຊິຍ້າຍ ມັນກະລຳບາກພີ່ນ້ອງ. ຢ້ານແນ່ນີ້ ເບິ່ງແນ່ນີ້ ເຖົ້າ ເຈົ້າຊິບໍ່ໃຫ້ຂ້ອຍຮ້ອງຈີກ ຊິໄປຢູ່ໃສເບິ່ງແນ່ ແຕ່ລະຈຸ້ມພີ່ນ້ອງ. ແຕ່ລະຈຸ້ມແຕ່ລະໝ່ອງ. ໂອ້ຍ ໂອ້ຍ ມ່ວນມືເດ້ ມ່ວນມືນຳພໍ່ບອຍເດ້. ຟັງແດ່ ສຽງເພິ່ນກອບນະພີ່ນ້ອງ. ເອົາເລິກຫຼາຍພີ່ນ້ອງ ໃຫ້ເພິ່ນເປັນ ເອົາໂລດ ເອົາໂລດ ໂຕໃດເລິກກະຖອດໄປຕາມເລິກຫັ້ນແຫຼະ. ເບິ່ງແດ່ນີ້ ເບິ່ງແດ່ນີ້ ຈຸ້ມດຽວ. ປ້າ ພີ່ນ້ອງເອີຍ ດອກນ້ອຍດອກງາມ. ເຮີ້ຍ ຝົນກໍມາອີກແລ້ວ. ໂອ້ຍ ໂທລະສັບປ້າບົວແຮງກໍບໍ່ກັນນ້ຳເດ້ພີ່ນ້ອງເອີຍ ຝົນມາອີກແລ້ວ. ສຽງຝົນກໍຕົກພຸ້ມໆມາອີກແລ້ວ. ໂພດໂພວ່າຝົນ ນ້ອຍບານເປັນແຂ້ງ. ເບິ່ງ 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 ເອົາມາໂຊ ເອົາມາໂຊ. ວ້າຍ ຕາຍແລ້ວ. ພີ້ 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 ອອກມາທາງພີ້ ອອກມາທາງພີ້ ຂ້ອຍເຫັນທາງພີ້. ໄປ ເອົານີ້ ເອົາຂຶ້ນທາງ ເອົາຂຶ້ນໄປຕອງນະ. ເອົາກ່ອນ ເອົາໃໝ່ ເອົາກ່ອນ. ໂອ້ ມາຍກອດ. ອ້າຍ ຕາຍ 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 ຕາຍ. ຄ່ອຍ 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 ເຖົ້າ ເປີດຂຶ້ນໄປຕອງນະ. ບໍ່ມີ ບໍ່ມີ. ເອົາ ເຮັດ ຈິ້ມ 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 ຈິ້ມ. ມີແຕ່ໃນນີ້ບໍ່? ມີແຕ່ໃນນີ້ບໍ່? ໂອ້ຍ ແຕ່ລະໝ່ອງແຕ່ລະບ່ອນ. ເອົ້າ ໃຜປະສານໃຜ ພີ່ນ້ອງບໍ່ເຫັນຊ້ຳ. ໃຜໂທລະສັບປະສານໃຜ ອັນໂຄມພໍ່ນ້ອງບອຍ. ເອົາ ມັນຄັກໆໄດ໋ເຖົ້າເອີຍ ໃຈເຢັນໆແດ່ໄດ໋. ປ່ອຍລາວອອກຂອງລາວໄປ. ຂຶ້ນມາເປັນແພງໂລດແນວນີ້ແຫຼະ. ເປັນຫວີຂຶ້ນມາເລີຍເນາະ. ຢ່າເຮັດຄັກຫຼາຍເຖົ້າ ຊຸມຈຸມັນຊິໄດ້ຫຍັງອີກ. ຊຸມບໍ່ທັນໄດ້ໂພດິນນະ. ສອງບໍ່ແມ່ນບໍ່ນະຫັ້ນນະ. ເອີນະ ສອງ. ວ້າວ ໄປ ງົວຂຶ້ນ ງົວຂຶ້ນ ງົວຂຶ້ນເຖົ້າ ງົວຂຶ້ນ. ໂອ້ຍ ມາໂພດມາໂພແທ້ອັນນີ້ ມາໂພດມາໂພແທ້ອັນນີ້. ເຫັນນຳບໍ່ພີ່ນ້ອງ? ເປີດອອກໂຊຄວາມງາມເພິ່ນ ໂຊຄວາມສວຍຄວາມງາມເພິ່ນ. ໂອ້ຍ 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 ເຫັດກໍກະເພາະ ເຫັດກໍ. ໂອ້ຍ ອີ່ຫຍັງກໍເປັນອັນນີ້ ອັນນີ້. ມັນໄດ້ບໍ່ ຖ່າຍອູ ໄດ້. ເອົາຕົວນີ້ກ່ອນພີ່ນ້ອງ. ມັນອັນນັ້ນ ມັນປະສານໃຜ ພໍ່ບອຍມັນບໍ່ຢາກເຫັນພີ່ນ້ອງເອີຍ. ນີ້ ປະສານໃຜກັບພໍ່ບອຍ. ເຈົ້າຄືບໍ່ເປີດແຟລຊມັນ? ເປີດແຟລຊແລ້ວມັນແຮງກະອັນນັ້ນ. ເອົາອີກແລ້ວພີ່ນ້ອງ ເຫັນບໍ່ນີ້ ເຫັນບໍ່ນີ້ ຫົວເຫັດປວກຂະຫຍານີ້ ເຫັນບໍ່ນີ້ ເຫັນນຳບໍ່ນີ້? ໂອ້ຍ ແຮງເຄຍແຮງເຫັນເນາະເຖົ້າເນາະ ກຳລັງແຕກດິນ. ເອົາກ່ອນ ແຮງເຄຍແຮງເຫັນ ແຮງເຄຍແຮງພໍ້ ເບິ່ງແດ່ພີ່ນ້ອງ ເບິ່ງແດ່ພີ່ນ້ອງ. ໂອ້ຍ ຕາຍ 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 ຕາຍ. ເອົາອີກກ່ອນ ນີ້ ເກັບ ເອົາ ເກັບເຖົ້າ ເກັບ. ມັນເປັນຕາພັງຫ້ອງແດ່ຈັກໜ້ອຍ ຢືນບໍ່ຄ່ອຍຖະໜັດປານໃດ. ມີແຕ່ດອກຕຸ້ຍ ໆ. ຕີນເພິ່ນເນາະ ສະອອນຕີນເພິ່ນເດ້. ເຫັນແຕ່ໝູ່ໄດ້ເກັບ ເຮົາກໍຊິໄດ້ເກັບພີ່ນ້ອງລະບາດນີ້. ມັນກໍຕ້ອງເປັນທີ່ຂອງເຮົາລະບ້າງລະຫວາ. ມື້ວານເຮົາບໍ່ໄດ້ ມື້ນີ້ເຮົາຕ້ອງໄດ້ອະ ຖ້າມັນອອກນະ ປ້າບົວຄິດໄວ້ນະ. ເພາະວ່າປ້າບົວກໍນັກຫາເຫັດຄືກັນກັບລຸງພອນນະ. ແຕ່ກໍຍັງວ່າແຫຼະ ວົນວຽກແດ່ພີ່ນ້ອງເອີຍ. ລຸງພອນລາວກໍເມື່ອຍ ໄຖຫັ້ນໄຮ່ໄຖນາຢູ່ເບິດມື້ ພາລູກເຮັດ. ເມື່ອວານນີ້ລາວກໍເລີຍບໍ່ໄດ້ໄປເລາະ ທັກບົວກໍບໍ່ຮູ້ວ່າເພິ່ນອອກຫຼາຍ ອອກພ້ອມທາງນີ້ນະ ເພາະວ່າປ້າບົວກໍເລາະຢູ່ແຕ່ລະມື້ກໍບໍ່ເຫັນ. ເລັ່ງຢາກຫວ່ານເຂົ້າແນ່ປານນັ້ນ. ໂອ້ຍ ຖືກແລ້ວ ນີ້ກໍຂອງຖືກແລ້ວ ເຖິງຫັກຊ້ຳ. ໂອ້ຍ ລຸງພອນງັດຫັກຕຸບໂລດ. ຢ່າມັນເຖົ້າ ຢ່າມັນ ບໍ່ຕ້ອງໄປອັນນັ້ນ. ຫົວມັນຢູ່ຕ່ຳໆ. ງັດໆໆໆ. ໂອ້ຍ ໂອ້ຍ ຢາກໃຫ້ເປັນກາງເວັນເດ້ພີ່ນ້ອງ ຊິຕັ້ງກ້ອງໄວ້ ຊິຊ່ອຍລຸງພອນເກັບ. ມັນຢູ່ໃນຮ່ອງ ມັນກໍເກັບຍາກ ມັນຢູ່ໃນຮ່ອງແນ່ ເປັນຮ່ອງນ້ຳ. ຕີນເພິ່ນເອົາກ່ອນ ຕີນເພິ່ນກອບ ເກັບໄວ້ກໍບໍ່ໄດ້ເນາະ ມັນຫັກ. ກອບຊູນແນ່ກໍຫັກ ຫັກໄວ້ ຫັກຕອບໂລດ ກົດຕີນຄືນ. ກົດຄືນອັນນັ້ນແລ້ວເຖົ້າ. ເອີ ງາມ ຕົວນີ້ບາດນີ້ ເອົາທີລະຈຸດ ເອົາທີລະໝ່ອງ ເອົາທີລະໝ່ອງ ໃຈເຢັນໆ. ເຖິງຊິປ່ານ້ອຍ ແຕ່ກະ ເພາະວ່າເປັນພື້ນທີ່ຂອງປ້າບົວກັບລຸງພອນແດ່ນະພີ່ນ້ອງ ກະຊິຮູ້ຈັກວ່າຈຸດເພິ່ນອອກຈຸດໃດ ຈຸດໃດ ຈຸດໃດ. ຖ້າຄືແຕ່ກີ້ນະເນາະເຮີ້ຍ ເຂົາເຈົ້າບໍ່ໄດ້ເຍືອງຂາຍນະເນາະ. ເອີ. ໂອ້ຍ ປ້າບົວກັບລຸງພອນນະຫາມເອົາ ເຫັດປວກອອກແຕ່ລະງວດນະ. ເກັບໄດ້ແລ້ວກໍຝາກໄປໃຫ້ພີ່ໃຫ້ນ້ອງ ຝາກໄປເບິດຄູ່ຄູ່ຄູ່ຄົນ ແຕ່ກີ້ນະໄດ້ນະ. ໂອ້ຍ ຂາດອັນເດ. ມີຄົນມາແລ້ວ ເຖົ້າ ມີຄົນມາແລ້ວ ມາອີກແລ້ວ. ໂອ້ຍ ຫານະແມ່. ນ້ອງ ອີກໝູ່ໜຶ່ງ ຍ້າຍໝູ່ນັ້ນມາຕຳໃສ່ໝູ່ນີ້ ພີ່ນ້ອງຈ້າ. ໂຕນີ້ກຳລັງງະດອກ. ໂອ້ຍ ເຈົ້າເຍືອງໄວ້ນີ້ ມືດຕຶບໂລດ. ເອົາ ເອີ ພໍ່ບອຍເຍືອງໄວ້ ປ້າບົວກຳລັງພາກ ມືດຕຶບ. ເກາະເນາະພີ່ນ້ອງ. ເອີ ໄປໜີປາກັນໂລດແຫຼະ. ໂອ້ຍ ຕົ້ນຊິບໍ່ງາມປານໃດ ມັນເປັນກຸບແກ້ວເລີຍພີ່ນ້ອງ. ໂທລະສັບກໍຖືມາອັນດຽວ ໂທເອີ້ນປ້າສີມາເກັບນຳ. ມາບໍ່ ເດິກປານນີ້ ມັນຍັງເດິກຢູ່ເນາະ. ຕີ 4 ກວ່າໆ ຕອນນີ້ນະພີ່ນ້ອງ. ຊ່ຳນີ້ພີ່ນ້ອງ. ປາດໂທ້ ໂຕນີ້ກຸບແກ້ວ ໂຕນີ້ ໂຕນີ້ເປັນກຸບເນາະ ເອີ້ນວ່າເປັນກຸບ ອັນພໍດີງາມເດ້ຊ່ຳນີ້ນະ. ກຸບແກ້ວ ກຸບ ຊ່ຳນີ້ແຫຼະງາມພີ່ນ້ອງເອີຍ. ມັນເກັບໄດ້ໝົດເດ້ເນາະ. ມັນເກັບໄດ້ເບິດຄູ່ດອກຄັນແນວນີ້ນະ. ໂອ້ ຕີນກໍຍາວພໍແລ້ວເດ້. ປາດໂທ້ ຕີນເພິ່ນ ເຫັດປວກອັນແຖວບ້ານປ້າບົວແຊບໄດ໋ພີ່ນ້ອງ. ມັນເປັນດິນອັນ ດິນນ້ຳຄຳເນາະ ປະສົມດິນຊາຍເນາະ ມັນຊິກອບ ມັນຊິຫວານ ແຖວນີ້ນະ. ຕ່າງໂລດໃດ໋. ຫາອີກເຖົ້າ ບໍ່ວ່າຊິເກີດຈຸ່ມດຽວນະ ບໍ່ທັນມີໃຜເກັບປານນີ້ນະ. ເລາະເບິ່ງອີກກ່ອນ. ເອົາ ໃຫ້ພໍ່ບອຍເຊີເວຫາພີ່ນ້ອງ. ຄວາມໝານພີ່ນ້ອງ ຄວາມໝານ ກຳລັງສ່ອງດິນຂຶ້ນມາ. ເບິ່ງແດ່ ເບິ່ງແດ່ ເບິ່ງແດ່ພີ່ນ້ອງ. ເອົາລະພີ່ນ້ອງ. ເອົາ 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 ເອົາ. ຫຼາຍຢ່າຫ່າງແຈ້ງ. ຢ່າເວົ້າຫຼາຍຢ່າຫ່າງໃດ໋. ຕີ 4 ເຄິ່ງ ຕີ 4 ເຄິ່ງນີ້ຄືເລີ່ມແຈ້ງແລ້ວໃດ໋ພີ່ນ້ອງເອີຍ. ເວົ້າຫຼາຍຢ່າຫ່າງບໍ່ໄດ້ໃດ໋ເນາະ ອັນພີ່ນ້ອງເພິ່ນມາເກັບນຳໃດ໋. ເບິ່ງແດ່ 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 ເຫັນນຳບໍ່ພີ່ນ້ອງ ເຫັນນຳບໍ່? ເຫັດປວກທັງນັ້ນເລີຍນີ້ພີ່ນ້ອງຈ້າ ເຫັດປວກ. ໃສ່ ດອກເນາະ ດອກເພິ່ນນະນະ ສະອອນເດ້ ບໍ່ໄດ້ບໍ່ທັກ. ພີ້ ຝັງດິນປູລູຢູ່ນີ້ ເຖົ້າ ລະວັງຖົມເດີນີ້. ດິນແໜ້ນ ດິນໜຽວແນ່ເຮີ້ຍ ດິນໂພນ ດິນໂພນປະສົມດິນຊາຍດຳໆ. ຍັງບໍ່ທັນໄດ້ຂຶ້ນຈາກດິນກໍມີ. ຄ່ອຍເຮັດແລະຖົມໄວ້ຄືເກົ່າເດີ ເກັບແລ້ວເລີຍ. ກະຕາກ່ອນ ຢູ່ໄກແທ້ກະຕາ. ແຄ່ນັ້ນນີ້ ເອົາມີດ ມີດເອົາ ຈິ້ມເອົາ ຈິ້ມທີລະດອກເລີຍເນາະ. ມັນຊິໄປຕັດຕົວນ້ອຍ ມັນຊິບໍ່ຂຶ້ນ. ດິນມັນເປັນລົມບົວະ ບົວະ ບົວະ ບົວະເນາະ. ຕຳກັນຍາວໆ ພີ່ນ້ອງຈ້າ ຕຳກັນຍາວໆ. ສຽມນັ້ນນະເຮີ້ຍ ມັນຮາກໄມ້ຫຼາຍ ມັນເຄືອເນາະ ມັນພຸ່ມເຄືອເນາະພີ່ນ້ອງ. ເຂົາບອກຢ້ານຕຳດອກນ້ອຍ ມັນຢາກເອົາມີດກຽດ ມັນບໍ່ໄດ້ຕິ. ມັນຄາເຄືອນີ້ ງາດມາທາງນີ້ກ່ອນ ໃຫ້ຂ້ອຍຫຍິບນຳ ໃຫ້ຂ້ອຍຖອດນຳ. ເອີ ຍັງກະຍັງແຫຼະພີ່ນ້ອງ ສັ່ນດົນໆດາວໆແດ່ນັ້ນແຫຼະ ເພາະວ່າເຮົາເຄື່ອນໄຫວຢູ່ຕະຫຼອດ. ໂອ້ຍ ມີແຕ່ຮາກໄມ້ນະ ຖອດກະບໍ່ໄດ້. ເອີ ໂອ້ຍ ໂອ້ຍ ແນ່ ຫັກແລ້ວນະ ປ້າບົວເຮັດນະ. ບໍ່ໄດ້ເຖົ້າ ບໍ່ຖະໜັດເຮີ້ຍ. ຈັ່ງໃດກໍໃຫ້ພໍ່ບອຍເກັບຄືເກົ່າຫັ້ນແຫຼະ. ເພິ່ນເລິກກະດອກ ເລິກຂະໜາດເນາະ ຕີນເພິ່ນເນາະ. ມາເດີພີ່ນ້ອງ ຜູ້ໃດມັກເກັບເຫັດ ມາເດີ ມາເດີ ມາງັດນຳກັນເດີຈ້າເດີ. ອົດບໍ່ໄດ້ເດ້ປ້າບົວແນ່ນະ ຄັນປ້າບົວເຮັດລະຫັກໂລດພີ່ນ້ອງ. ໂອ້ ສຽງຮາກເພິ່ນນະ ຂາດຕັ້ງປວາບປວາບ. ປ້າ ທາງໃນ ໂອ້ຍ ທັງບໍ່ທັນໄດ້ເປີດພຸ້ນນະພີ່ນ້ອງ. ປາກົດວ່າແມ່ນຫົວເຫັດປວກເດ້ນະ ສະຫຼອນຢູ່ນະ. ຫົກ ແຖວອັນ ທາງບ້ານເຂົາ ອັນ ສາວວັນ ບ້ານເຈ້ອຳມາລານະ ເພິ່ນອອກກ່ອນເນາະ. ບ້ານປ້າບົວເພິ່ງເລີ່ມ. ເບິ່ງແນ່ນີ້ ເພິ່ງໂຜ່ດິນີ້. ຄ່ອຍເອົາພີ່ນ້ອງ ຄ່ອຍເອົາ ຄ່ອຍເອົາ ຢ້ານມັນຖືກດອກນ້ອຍ. ໂອ້ຍ ຫອມເດ້ບາດນີ້ ກິ່ນເພິ່ນນະຫອມໆ. ໂອ້ຍ ຕີນເພິ່ນ ແຕ່ວ່າຂີ້ດິນຊິໂອບແດ່ຈັກໜ້ອຍ ເພາະວ່າຝົນມັນຕົກທັງຄືນຫັ້ນເນາະ ດິນມັນປຽກ. ໂອ້ ໂອ້ ແນ່ ຖືກຢູ່ເດ້ ຖືກອີກແລ້ວ. ບໍ່ຢາກເອົາສຽມໃຫ້ມັນນີ້ ມັນກຳລັງອອກ. ຈຳເປັນແດ່ເຖົ້າເອີຍ ເພິ່ນຢູ່ໃນຮາກໄມ້ເນາະ ເພິ່ນຢູ່ໃນເຄືອ ມັນມີແຕ່ເຄືອນີ້ພີ່ນ້ອງ ຮາກເຄືອມັນກໍເປັນອັນນັ້ນແດ່ແຫຼະ ຫຼາຍໆເນາະ. ເຈົ້າເຮັດແນວນີ້ແຫຼະ ເຈົ້າເອົາມີດນະ ເຄຍຈັດ ເຄຍຈັດໄປນຳເລື້ອຍໆ ບໍ່ໄດ້ບໍ່? ມັນຈັ່ງຊິໄວ. ເອີ ມີດນະ ເຄຍດິນໃຫ້ມັນແຕກອອກນະ ເພາະວ່າດິນມັນຄ່ອນຂ້າງຊິໜຽວແດ່. ມົດກໍຫຼາຍຫຼາຍ ມົດຫຍັງເຮີ້ຍ ມົດງາມບໍ່? ມົດງາມ ມົດງາມ ມົດກັດເຈັບໆ ຫາກບໍ່ມີພິດດອກອັນນີ້ນະ. ຫາກບໍ່ເຈັບພີ່ນ້ອງ ເກັບເຫັດແລ້ວບໍ່ເຈັບແຫຼະ ເກັບເຫັດຈົນບໍ່ຈັກວ່າມົດກັດ ພໍ່ນ້ອງບອຍ. ທາງງາງນາປ້າບົວນະ ມັນຈຸດມຸ່ງໝາຍຂອງເຂົາເຈົ້າ ແລ້ວເຂົາເຈົ້າເຍືອງ ເຂົາເຈົ້າກົ້ນກະດອກເນາະ. ທາງນີ້ເຂົາເຈົ້າພັດບໍ່ມາບາດນີ້ ທາງຫົວຫ້ອງນີ້ ປ້າບົວກັບລຸງພອນມາບາດນີ້ ເປັນໃດບາດນີ້? ຂຶ້ນມາທຳໄມ ຂຶ້ນມາທຳໄມ ໂອ້ຍ ຂຶ້ນມາທຳໄມ ໂອ້ຍ ຫຍັບເຂົ້າໄປເລື້ອຍໆນະເຖົ້າ ມີແຕ່ຫົວເຫັດປວກແຄ່ນັ້ນ. ນະ ໂອ້ ໂອ້ ຄອນກັບຜູ້ລີລັດໜ້າພີ່ນ້ອງເອີຍ ມັນເກັບຍາກເດ້. ເຄືອບັກໃຫຍ່ລັດໜ້າພໍ່ບອຍໄວ້ເບິ່ງແດ່ພີ່ນ້ອງ ກົ້ມເຂົ້າໄປກະຕິດເຄືອ. ຍັງແກ່ກະແດ່ວກະແດ່ວ. ຈັ່ງໃດກະເອົາ ເຫັນແລ້ວ ຈັ່ງໃດກະສູ້. ໂອ້ຍ ສຽງຮາກນະ ສຽງຮາກ ຮາກແລ້ວຕັ້ງກົບກຽບ ກົບກຽບ ກົບກຽບ. ຍັງນ້ອຍເນາະໂຕນີ້ເນາະ ກົບໃບຕອງຄືນຄືເກົ່າເດີ ພໍ່ມຶງ. ກຳລັງອອກ ກຳລັງອອກ. ນັ້ນ ຫຍັງດັງແກັບໂລດນະ. ກົບຄືນເດີ. ມັນຍັງບໍ່ເບິດອີກ. ມັນຕັດຫົວກັນລະບົນແຮງຢູ່. ໄປແລ້ວ. ກົບຄືນເຖາະ. ເບິ່ງ ໃຫ້ພໍ່ບອຍເບິ່ງໝ່ອງໃໝ່ອີກພີ່ນ້ອງ. ທາງໃດ? ອ້ອມ ປາດໂທ້ ຕາຍໂລດບາດນີ້ ປວກພີ່ນ້ອງ ເຫັດປວກ ໂອ້ຍ ເຫັດປວກພີ່ນ້ອງ ເຫັດປວກ ຊ່ຳນີ້ພໍດີເກັບເນາະ ຊ່ຳນີ້ລະ ປ້າບົວມັກຊ່ຳນີ້ ຄັນເວົ້າໄດ້. ຂາວ. ແມ່ພຸ້ນ ແມ່ພຸ້ນ. ເອົາອີກກ່ອນພີ່ນ້ອງ ມັນເກີດຢູ່ຮາກໄມ້ພີ່ນ້ອງ. ເກີດຢູ່ຮາກເຄືອເຮີ້ຍ ພຸ້ມເຄືອໄດ໋ອັນນີ້ນະເຮີ້ຍ. ພຸ້ນ ພຸ້ນ ຢູ່ເທິງພຸ້ນ. ແມ່ນມາແລ້ວພຸ້ນ. ຢູ່ເທິງພຸ້ນ ມາ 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 ພີ່ນ້ອງ ໄປ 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 ມາເບິ່ງຖ້າລຸງພົນກ່ອນ ບໍ່ໄດ້ເກັບກະຢາກເບິ່ງ ບໍ່ໄດ້ເກັບກະຢາກຊອກ. ໃບຕອງປົກໄວ້ເນາະ ບໍ່ເຫັນເລີຍ. ເປີດອອກດູນະ ໃບຕອງເງິງໆນະ ຄຽງໆດູນະ. ຕັດຫົວລະຫາງໄປກໍບໍ່ໄດ້. ຮົກແທ້ຮົກວ່າ ຮົກເຄືອຫັ້ນແຫຼະ ບໍ່ແມ່ນຮົກຫຍັງດອກພີ່ນ້ອງ ມັນເຄືອຢູ່ໃນໂພນ. ໂອ້ຍ ພຸ້ນນະ ພຸ້ນນະ ຄວາມງາມຂອງເພິ່ນນະ ພຸ້ນນະ. ໂອ້ຍ ແບບນີ້ລະງາມຄັກ ງາມຄັກ. ໂອ້ຍ ພີ່ນ້ອງເອີຍ ດອກເພິ່ນນະ. ປາດໂທ້ ປາດໂທ້ ຫົວເພິ່ນ. ຫົວ ຫົວ. ປາດໂທ້ ງາມເດ້ ງາມເດ້ ງາມເດ້. ຫົວແຫຼມທອງພຸ້ນເດ້ນີ້. ມັນກໍເວົ້າຫຼາຍຢ່າຫ່າງ. ເວົ້າຫຼາຍຢ່າຫ່າງ ພໍ່ນ້ອງບອຍວ່າບໍ່ໄດ້ ເວົ້າຫຼາຍຢ່າຫ່າງ ເອົາກ່ອນ ເອົາກ່ອນ. ເຈັບຄໍພີ່ນ້ອງ ເອົາມັນກ່ອນ. ເປັນໃດ ເປັນໃດຄືບໍ່ພໍ້ຈັກເທື່ອແທ້? ໂອ້ ແຕ່ລະປີກໍເຮົາກໍໄດ້ເກັບຢູ່ ບໍ່ໄດ້ເຄີຍພາດນະ ຄັນເຫັດປວກອອກນະ. ເວົ້າຫຼາຍຢ່າຫ່າງແລ້ວເດີ ບັດພີ່ນ້ອງເອີຍ. ຂຶ້ນມາແດ່ແມ່ເທີ. ງາມເດ້ ງາມເດ້. ຂຶ້ນມາເທີເອີຍ ເທີເອີຍ. ມາຕອນຕີ 3 ໄປຫາລຳ ເຂົາເຈົ້າມຸງລະດອກສອງດອກເຮີ້ຍ. ບາດນີ້ມາພໍ້ໝູ່ໃຫຍ່ ບາດນີ້ສອງຝັ່ງຮ່ອງ. ໝູ່ດຽວກັນໄດ໋ນີ້ພີ່ນ້ອງ ແຕ່ວ່າມັນຢູ່ຄົນລະຝັ່ງຮ່ອງ. ເກັບອັນຕຳອິດຫັ້ນແລ້ວກໍຂວາມຮ່ອງມານີ້ກໍມາເຈີຕຳເຂົາອີກໂລດ. ສະແດງວ່າໝູ່ດຽວກັນ ຢູ່ຄົນລະຝັ່ງຮ່ອງເນາະ. ໝູ່ດຽວກັນ ມັນອອກລາມ ມັນດອນບໍ່ໃຫຍ່ປານໃດ. ໃຫຍ່ຄັກ. ພຸກແລ້ວເບິ່ງພີ່ນ້ອງ ໝານແລ້ວ. ບໍ່ເສຍແຮງ ຕື່ນແຕ່ຕີ 3 ເນາະເຮົາເນາະ. ເກັບເຫັດແລ້ວ ໄປຫາຫວ່ານເຂົ້າອີກແລ້ວພີ່ນ້ອງເອີຍ. ຝົນຕົກຫ້າມຫວ່ານນີ້ ປຽກເອເລກັບນ້ອງບິກນ້ອງບອຍ ກັບໝູ່ນ້ອງບອຍກະ. ເພື່ອນເພິ່ນບໍ່ມາອີກບໍ່ມື້ນີ້? ຈັກເບິ່ງ ບໍ່ມາກໍໄປກິນແກງເຫັດປວກແລ້ວເນາະ. ແມ່ນ້ອງບອຍເວົ້າຢູ່ເດ້ ເພິ່ນມາເລີຍ ແມ່ໄດ້ຈຶ່ງກິນເດີແກງ. ມັນເພິ່ນໄດ້ອີ່ຫຼີບາດ. ບອກເພື່ອນນ້ອງບອຍຕອນຄ່ຳວານນີ້ພີ່ນ້ອງ ບອກວ່າ ຄັນແມ່ໄດ້ເຫັດປວກ ມື້ອື່ນຈັ່ງກິນແກງເຫັດປວກນະລູກ ວ່າເວົ້ານະ. ໄດ້ອີ່ຫຼີມັນ. ເບິ່ງນີ້ ເຕັມກຳຈຸລູຈຸ່ມໜຶ່ງ. ຄວາມງາມ. ເຫັນບໍ່ພີ່ນ້ອງ? ເອົາ ຫາອີກເຖົ້າ ຕ້ອງເຄ່ຍໄປເປັນຈຸດເປັນຈຸດພີ່ນ້ອງ. ອອກຈາກປ່າແລ້ວພີ່ນ້ອງ ແຈ້ງໂຄໂລພໍດີເລີຍ. ແຈ້ງພໍດີ. ຄວາມໄດ້ຄວາມໝານຂອງສອງເຖົ້າ ເຕັມກະຕ່າອອກໝອກພີ່ນ້ອງ ໝູ່ດຽວ ໝູ່ດຽວເລີຍຈ້ະ ສວຍໆງາມໆ ໝານໆ. ໂຊ ໂຊ. ໂດຍ ພີ່ນ້ອງຈ້າ ເອົາເປັນວ່າປ້າບົວກໍຊິເກັບພາບບັນຍາກາດການເລາະເຫັດຕອນເຊົ້າໆໄວ້ສ່ຳນີ້ແຫຼະເດີຈ້າ. ຄວາມໄດ້ຄວາມໝານກະເຕັມກະຕ່າພໍດີ ຊິປະມານ 5-6 ໂລ. ເພາະວ່າມັນມີແຕ່ຈຸ້ມເນາະ ໜັກຂະໜາດ 6 ໂລ. ກະຕ່າກໍຄ່ອນຂ້າງໃຫຍ່ແດ່. ຂອບບຸນຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມຄລິບຂອງແມ່ນ້ອງບອຍເດີຈ້າເດີ. ໄປລະຈ້າພີ່ນ້ອງ ມີຄວາມສຸກກັນທຸກຄົນເດີຈ້າເດີ. ມາເດີ ມາເດີ ກິນແກງເຫັດນຳແມ່ນ້ອງບອຍ ພໍ່ນ້ອງບອຍເດີຈ້າເດີ. ມື້ນີ້ກິນແກງເຫັດປວກຈ້າ. ໄປລະຈ້າ ສະຫວັດດີ ສະບາຍດີ ໄປແລ້ວ.